ବିକଳରେ ଗ୍ରୀବାଣ ଦ୍ରୋଣ ଗହ୍ୱରେ ଲୁଚି ଦେଖିଏ ରୀତି କି କଣ ବର୍ଜନ করে ହସି ପ୍ରାଣ ବିକଳରେ ଦେବତା ମାନେ ଗୋଟିଏ ବିରାଟ ପର୍ବତ ବିରାଟ ଦ୍ରୋଣ ସାନୁମାନ ଏ ଧୀରେ ତା ଗୁମ୍ଫାରେ ଲୁଚି ଗଲେ ଇନ୍ଦ୍ର ହସି ରାକ୍ଷସ ହସିଲା କହିଲା ବେଳେ ବେଳେ ବୁଦ୍ଧିଆ ଲୋକ ନିର୍ବୁଦ୍ଧିଆ କାମ କରନ୍ତି ଇଏ ଗୋଟି ଗୋଟି କିରି ଖୋଜିକିରି ମାରିବାକୁ ବହୁ ବିଳମ୍ବ ହୋଇଥାନ୍ତା ତୁମେ ସବୁତକ ଦେବତା ଇଏ ପର୍ବତ ଗୁମ୍ଫାରେ ଲୁଚିଲ ମୁଁ ପର୍ବତଟାକୁ ଓପାଡ଼ିକିରି ସମୁଦ୍ରରେ ଜଳ ସମାଧି ହେଇଯିବ ମୋତେ ଆଉ ସମୟ ଲାଗିବନି ଗୋଟାଏ ଗୁଳିରେ ସମସ୍ତେ ମରିବେ ଯୋଉ ସୁବର୍ଣ୍ଣଗିରି ଗହ୍ୱରରେ ଦେବତା ମାନେ ଲୁଚିଛନ୍ତି ରାକ୍ଷସ ସେହି ପର୍ବତକୁ ଉତ୍ପାଟନ କଲା ପର୍ବତକୁ ଓପାଡୁଛି ରାକ୍ଷସ ଭୂକମ୍ପ ହଉଛି ଦେବତା ମାନେ ଥରୁଛନ୍ତି କୌଣପ ସମ୍ରାଟ ଯେତେବେଳେ ରାକ୍ଷସକୁ ଗୋଡେଇଲା ଏ ପର୍ବତକୁ ଉତ୍ପାଟନ କଲା ସେତିକା ମତେ କଣ ଡାକୁଛି ପର୍ବତ ଓପାଡୁଛୁ ନା কাঠ গরিন্দা ভিতরে শাবল পুরাই টেকুছু দেবতা মানে ডাক ছাড়ি গোটিয়ে পদ খোর্ধা মাটি পাই দরকার जो खोर्धा जिला ओडिशा माटी 1803 रे आक्रमण कला दुर्बार ब्रिटिश ओडिशा को भाई कौन विद्रोह जागिला खोर्धा माटी रे बक्सी जगबंधु ए पुआ दल बेहरा तापंग दल बेहरा ये जाति पाई जीवन देले माटी आड़े देले रक्त वीर माटी मुंडिया मारुची प्रणाम करुची सेई स्वर झंकृत होइतिला एई जिलार पाची नदी गुलिया पुओ जयदेव तांकरी लेखा जो महात्मा गांधी साबरमती आश्रम झंकृत स्वर देवता माने प्राण विकले पर्वत गहरे डाकुछन गोटे पद ये लंबोदर बाबूर स्वर अच्छी ताल अच्छी लय अच्छी गोईठा मारी पणस पचेया जाए ये गायक सेया यार कोला नहीं ये नी कले गायक गोटे पद कौन करे आम बेला आज बाबा तू गोटे काम कर पुओ जा से रास्ता रे घड़िए चाहिए आसबू भाड़ा करी कले मणिमय मकर मनोहर कुंडल मंडित गंड दारम मणिमय चंदन चर्चित नील कलेवर पीत बसन बनमाली पीत
নীল কলে গোটে পুରୁଣା ସ୍ୱର ପକାଉଛି କଷ୍ଟ ହଇତ ଅନ୍ତ ନାଡ଼ି ବାହାରି ଯାଉ ପ୍ରାଣ ବିକଳରେ ପର୍ବତ ଗହରରେ ଦେବତା ମାନେ କହିଲା ଇଏ ପକେଇବି ତାନରେ ନା ମଝିଆ ନା ସାନ କାହିଁକି କହିଲା ଇଏ ଜଳ କହିଲା ଇଏ ଜଳ ଦଶ ରାତିର କଷ୍ଟ ଆଜି କିନ୍ତୁ କିଛି ମୂଲ୍ୟ ନାହିଁ ବିଶ୍ୱ ଚିନ୍ତାମଣି ଭଗବାନଙ୍କୁ ଡାକୁଛନ୍ତି ଦେବତା ରାକ୍ଷସ ପର୍ବତକୁ ସେଇଠି ପ୍ରଭୁ ବିଚାର କଲେ ପ୍ରଭୁ ସେଠି ଯଦି ନିଶାବଟା କରିଦେଇଥାନ୍ତେ ଏତେ ଯାଇନଥାନ୍ତେ ପ୍ରଭୁ କ'ଣ କଲେ କହିଲେ ଇଏ ରାକ୍ଷସର ଏତେ ଆସ୍ପର୍ଦ୍ଧା ଯୋଉ ପର୍ବତ ଭିତରେ ଇନ୍ଦ୍ରାଦି ତାଙ୍କୁ ଏ ପକେଇଦବ ଗେଡୁଆରେ ବଇ ନେଇଯାଅ ଗରୁଡ଼ ପୃଷ୍ଠରେ ବସି ପ୍ରଭୁ ଡାକିଲେ କହିଲେ ରହିଯାଅ କହିଲା ହେ କଣ ଇରେ ତୋର ଏତେ ବଡ଼ ସାହସ ଯୋଉ ପର୍ବତ ଭିତରେ ଇନ୍ଦ୍ରାଦି ଦେବତା ମାନେ ଲୁଚିଛନ୍ତି ତୁ ତାକୁ ଓପାଡ଼ିକିରି ପର୍ବତକୁ ପକେଇବୁ ଯେତେବେଳେ ଅନନ୍ତ ଆକାଶରୁ ଗର୍ଜନ ହେଇଛି ସାର୍ ମାନେ ଶୁଣନ୍ତୁ ରାକ୍ଷସ ପର୍ବତକୁ ଥୋଇ ଉପରକୁ ଚାହିଁଲା ଡାକିଲା କହିଲା ଓ ଆପଣ ଆସିଛନ୍ତି ଠାକୁର ଚମକି ପଡ଼ିଲେ କହିଲେ ମୋତେ କେମିତି ଚିହ୍ନିଲା ଡାକିଲା ରାକ୍ଷସ କହିଲା ମୁଁ ଚିହ୍ନିଛି ଆପଣଙ୍କୁ ଆପଣ ହେଲେ ନାରାୟଣ ହେଲେ ଆପଣ କୋଉ ନାରାୟଣ ଠାକୁର ଆସିଥିଲେ ରାକ୍ଷସକୁ ଭୟ ଦେଖେଇ ଦେବତା ମାନଙ୍କୁ ଉଦ୍ଧାର କରିବେ ଠାକୁରଙ୍କ ମୁଣ୍ଡ ଖରାପ କଲା ରାକ୍ଷସ ରାକ୍ଷସ ମାନଙ୍କର ବେଶୀ ଭକ୍ତି ମାନବଙ୍କ ଅପେକ୍ଷା କହିଲା କହିଲା ଠାକୁରେ ନାରାୟଣ ହେଲେ ତିନି ସେଇ ଅଧ ଆକାଶରେ ଥାଇ ଶୁଣ ଠାକୁର କହିଲେ ତିନି ନାରାୟଣ କିଏ ନା ଜଳ ନାରାୟଣ ସ୍ଥଳ ନାରାୟଣ ଅନ୍ତରିକ୍ଷ ନାରାୟଣ ଆଉ ଇଏ ସବୁତକ ନାରାୟଣ ଯୋଉଠୁ ସୃଷ୍ଟି ସିଏ ଜଣେ ନାରାୟଣ ଠାକୁର ତା ସାଙ୍ଗରେ ଯୁଦ୍ଧ କ'ଣ କରିବେ ବାଇଆ ଜଳ ନାରାୟଣ କିଏ ନା କ୍ଷୀର ସାଗରରେ ଶୋଇଛନ୍ତି ଯୋଉ ନାରାୟଣ ସ୍ଥଳ ନାରାୟଣ କୀଟ ଠାରୁ ବ୍ରହ୍ମ ପର୍ଯ୍ୟନ୍ତ ଆପଣ ମାନେ ନାରାୟଣ ସମସ୍ତଙ୍କ ଘଟରେ ନାରାୟଣ ଅଛନ୍ତି ସକଳ
नारायण नहीं आपण माने हेले नर नारायण जल नारायण स्थल नारायण गला अंतरिक्ष नारायण किए ना ध्येय सदा सवितु मंडल मध्यवर्ती नारायण सरसिदा सन्न सन्निविष्ट केवलवान मकर कुंडल किरीटिहारी हिरणमय बुधृत शंख चक्र अंतरिक्ष नारायण ले किए ना सूर्य नारायण कौन बुझुंती आज आपणकर कथाटा मु कही दियंती जे प्रश्नटा रखी विश्वशिल्पी विश्वकर्मा कर 9टा पुओ गोटे झील देखा दांठुआ गायक आसिक से कहे शुभु नहीं पालिया थिला बेले आउ धरे पचारि तीनटा बाण रखी सोना दास जदि बाण हुगाड़ी दब ये मत पंजाबी देखो काली दीटा पचार आमे उत्तर देइछु आज तीनटा आमे पचारछु काली से आज के उत्तर देबो पंजाबी मु नुआ नुआ बेले 2-4टा किनी थेली आउ काई किनिबी ये ओडिसा रे कोन धनी लोकर अभाव अछि पंजाबी दवा जे आमे गरीब बाला वाला पंजाबी किनिबु टंका पंजाबी रे खर्च करबा पुओ जे पाठ पढाइबो केतबेले ये गेडुआ मो कहिबार तात्पर्य नारायण कहिले ताहले जल नारायण स्थल नारायण अंतरिक्ष नारायण अच्छा मु कोन ये तीन नारायण रे नाई ना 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 आपण को मु कहू नारायण राक्षस कहूछि बही होउछि किशोर चंद्र आनंद चंपू किशोर चंद्रानंद चंपू कोन पुओ कवि हेले कवि सूर्य गोटे पद गाउची कवि सूर्य बलदेव रथ किशोर चंद्रानंद चंपू राक्षस कहूची आपण किए पंडित गोटे कथा कहूची से राक्षस किए आपण मानकर गोटे पद गाउची चंपू साहित्य बापा धीर स्थिर भाव धर राक्षस कह आपण कौ नारायण नहीं कला क्षीर सागर संभवा कुच कुंभ ये जुगल परिरंभ कौन सी जंत्र नहीं भगवान कृपा न गाई हेनी आगे आम लाउड स्पीकर कंठ फटे गाइबा पड़े क्षीर मोराल भी हर छोरा